ܟܫܩܢ̈ܐ ܡܝܩܪ̈ܐ، ܗܠܒܬ ܓܘ ܐܘܡܢܘܬܐ ܐܝܬܢ ܪܒܐ ܫܟܠ̈ܐ ܦܪ̈ܝܫܐ ܝܢ ܬܗܪ̈ܐ ܦܪ̈ܝܫܐ ܕܐܘܡܢܘܬܐ، ܠܐ ܝܠܗ ܐܚܟܝ ܙܡܪܐ، ܐܝܬܢ ܟܬܒܬ ܚܒܪ̈ܢܐ ܝܠܗ، ܓܪܫܬܐ ܕܫܟܠ̈ܐ ܝܢ ܝܣܘܪ̈ܝܬܐ، ܐܝܬܢ ܗܠܒܬ ܡܠܚܡܬܐ ܕܗܘܙܐ، ܡܚܝܬܐ ܕmusic. So ܐܕܝܘܡ ܓܒܝܢ ܩܐܠܘܟܘܢ ܚܕ ܡܢܕܝ ܦܪܝܫܐ ܩܕ ܐܗܐ ܐܘܡܢܬܐ ܝܥܒܕܐ ܠܗ ܩܕ ܝܠܗ ܓܪܫܬܐ ܕܫܟܠ̈ܐ ܝܢ ܨܘܪ̈ܝܬܐ، ܝܥܒܕܐ painting، ܘܝܠܗ ܪܒܐ ܪܫܝܬܐ ܒܕܐܗܐ ܫܘܠܐ، ܘܐܢܝ ܝܢܐ ܒܠܟܐ ܒܘܫ ܙܘܕܐ ܡܢ 20 ܫܢ̈ܐ ܐܗܐ ܡܢܕܝ ܝܥܒܕܐ ܠܗ، ܘܝܠܗ ܗܠܒܬ ܐܘܦ ܝܠܗ ܚܙܡܝܬܐ ܕܝܝ ܡܢ ܓܠܕܐ ܠܐ ܟܐ ܗܡܙܡ ܡܘܕܠܐ. So ܫܩܠ ܠܝ ܐܗܐ ܦܪܣܬ ܩܕ ܝܡܨܢ ܒܐܘܪܚܐ ܕܐܗܐ show ܗܘܝ ܠܢ ܚܕ ܬܦܩܬܐ ܡܢ ܚܕ ܐܘܡܢܬܐ ܩܕ ܫܡܗ ܝܠܗ ܫܡܝܪܐ ܡܝܟܠ، ܡܐܟ ܕܐܡܝܪܝ ܩܐܠܘܟܘܢ ܓܪܫܐ ܫܟܠ̈ܐ ܡܢ ܒܓܕܕ. ܗܕܝܐ ܒܬ ܐܙܠܚ ܡܘܕܠܐ ܘܚܙܚ ܐܗܐ ܬܦܩܬܐ ܡܘܕܠܐ. ܘܒܪܚܫܚ ܗܠ ܒܓܕܕ، ܐܕܝܘܡ ܡܢܘܟܘܢ ܝܠܗ ܚܕ ܡܘܚܒܬܐ ܘܚܕ ܐܘܡܢܬܐ ܪܒܐ ܟܫܝܪܬܐ ܘܪܒܐ ܡܗܝܪܬܐ ܩܕ ܒܥܝܢ ܬܦܩܢ ܡܢܗ، ܝܠܗ ܩܕܡܝܬܐ ܚܙܡܝܬܢ، ܚܙܡܝܬܝ ܫܡܝ ܝܢ ܫܡܝܪܢ ܡܝܟܠ. ܫܠܡܐ ܠܟܝ ܫܡܝ، ܒܫܝܢܐ ܬܦܩܬܐ ܡܘܚܢܝܚ. ܗܠܘ ܓܢܝ، ܒܫܝܢܐ ܒܝܘܟ ܘܒܚܘܙܘܟ ܫܦܝܪܐ. ܒܣܡܬܐ ܪܒܐ ܫܡܝܪܐ. ܗܠܒܬ ܡܘܚܢܝܚ ܪܒܐ ܡܢ ܥܝܪܩ ܟܡܐ ܗܘܐ ܠܗ ܟܡܐ ܫܢ̈ܐ ܕܝܘܚ ܦܠܝܛܐ، ܒܘܫ ܙܘܕܐ ܡܢ 16 ܫܢ̈ܐ، 17 ܫܢ̈ܐ. ܐܝܢܐ ܗܡܫܐ ܚܙܝܢ ܫܘܠܢܐ ܕܝܟܝ ܠFacebook، ܘܪܒܐ ܡܘܚܒܚ ܘܪܒܐ ܐܝܬܠܢ ܫܘܗܪܐ ܒܡܢܕܝܢ̈ܐ ܕܥܒܕܬ ܠܗ ܒܐܘܡܢܘܬܐ. So ܩܕܡܝܬܐ ܒܥܝܢ ܩܐ ܓܫܩܢ̈ܐ ܩܕ ܝܢܐ ܒܚܙܝܐ ܩܐ ܓܗܐ ܩܕܡܝܬܐ، ܡܕܥܝ ܠܗ ܒܘܬ ܓܢܟܝ، ܫܡܝ ܡܘ ܥܒܕܐ، ܡܘ ܝܠܗ ܫܘܠܗ ܓܘ ܐܘܡܢܘܬܐ؟ ܐܢܐ ܫܘܠܝ ܝܠܗ ܓܪܫܢ ܫܟܠ̈ܐ، رسما، ܪܒܐ، ܝܥܢܝ، ܘܪܒܝܬܐ ܓܘ مدرسة، ܗܪ ܐܘܐ ܫܘܠܝ رسم ܡܠܦܢ، ܝܥܢܝ مدرسة ثانوية. ܘܫܒܘܩ ܡܢ ܗܕܐ، ܝܥܢܝ، ܥܒܕܚ معارض ܘܦܠܚܚ مشاركات ܘܐܝܬܠܢ ܡܢܕܪܫ ورشة ܠܘܩܐ ܕفنانين، ܓܡܥܝ ܟܠܗ رسامين ܓܘܗ، ܡܢܕܪܫ ܦܠܚܚ ܓܘ ܕܗܝ ورشة ܩܐ معارض ܟܠ طالب ܡܢܢ. ܦܘܠܚܢܢ ܐܘܐ ܝܠܗ. ܪܒܐ، okay. So ܐܢܝ ܡܢܕܝܢ̈ܐ ܗܠܒܬ ܠܐ ܝܕܥܢ ܗܘܐ ܠܗܘܢ. So ܒܫܪܚ ܚܕܟܐ ܚܕܟܐ ܒܚܕ ܚܕ. ܩܕܡܝܬܐ، ܝܘܬ ܓܪܫܢܬܐ ܕܫܟܠ̈ܐ ܘܙܐ ܒܚܫܒܢ، ܙܐ ܐܡܪܝ ܠܗ ܝܣܘܪܐ ܝܢ painter، ܩܕ ܝܪܣܡ بألوان، ܐܢܝ ألوان زيتية ܠܐ؟ So ܒܘܫ ܙܘܕܐ ܓܘ ܡܘ ܝܘܬ ܕܝܠܢܝܘܬܐ ܕܝܟܝ، ܝܥܢܝ specialty، ܓܪܫܬ ܡܐܟ ܕܐܡܪܝ قلم ܕرصاص ܝܢ ܒܘܫ ܙܘܕܐ ܥܒܕܬ paint بألوان؟ ܐܝܡܢ ܒܘܫ ܡܚܒܬ ܠܗ ܘܐܝܡܢ ܒܘܫ ܙܘܕܐ ܫܘܠܢܐ ܐܝܬܠܟܝ ܓܘܗ؟ ܗܡ ܡܢ ܐܘܪܢܓ ܕܒܘܫ ܩܘܪܒܐ ܝܠܗ ܡܢܝ ܘܚܝܠܢܬܢ ܓܘܗ ألوان زيتية، ܒܘܫ ܡܚܒܢ. So ܥܒܕܬ، ܝܥܢܝ ܐܢܐ ܕܚܙܝܬ ܠܗܘܢ ܟܠܗ ܥܒܕܐ زيتي ܝܢܐ. ܘܐܢܬ ܫܡܝ ܐܝܐ ܡܢ ܐܝܡܢ ܝܗܘܐ ܐܝܐ ܚܠܥܬ ܓܘܟܝ؟ ܐܝܡܢ ܫܘܪܐ ܠܟܝ ܒܪܣܡܐ ܩܕܡܝܬܐ ܘܚܪܬܐ ܕܐܟܝ ܗܘܐ ܠܗ ܩܕ ܥܒܪܚ، ܒܚܫܒܢ ܥܒܪܬ ܓܘ مدرسة ܙܐ ܠܐ ܩܪܝܬܘܢ؟ ܗܡܢ ܐܝܬ ܡܓܕ ܕܐܢܝ ܐܢܐ، ܝܥܢܝ ܡܢ ܙܥܘܪܬܐ ܪܣܡܐ ܫܘܪܝܐ ܠܝ ܡܢ ܟܪܟܘܟ، ܝܥܢܝ ܬܡܐ ܥܒܕ ܠܝ ܗܘ معرض ܩܕܡܝܐ ܓܘ ܟܪܟܘܟ ܝܗܘܐ، ܘܗܘ ܕܬܪܝ ܡܢܕܪܫ ܓܘ ܟܪܟܘܟ ܝܗܘܐ، ܘܗܘ ܕܬܠܬܐ ܩܡ ܫܕܪܝ ܠܝ ܠܐܟܐ ܒܓܕܕ، جمعية ܐܫܘܪ، ܝܕܥܘ معرض ܟܠܗ رسامين ܐܢ ܐܬܘܪ̈ܝܐ، ܫܘܕܪܗܘܢ ܩܬܝ دعوة ܣܒܕܝܢ ܐܝܬܢ ܚܕ، ܝܥܢܝ ܒܪܬܐ ܓܘ ܟܪܟܘܟ ܦܠܚܐ ܝܠܗ. ܐܬܐ ܠܝ ܠܐܟܐ. ܚܪܬܐ ܐܚܪܢܐ ܫܘܪܐ ܠܝ ܒܐܬܝܐ ܒܓܕܕ، ܚܫ ܠܝ ܬܢܝܢ ܠܘܟ ܟܪܕܐ، ܦܠܚ ܗܘܐ ܠܝ ܟܣ ܒܝܦܐ ܕܡܓܕ ܝܠܦܢ ܗܘܐ ܟܣ ܛܪܩ ܡܝܟܐܝܠ، ܚܕ رسام ܪܒܐ ܪܫܝܐ ܝܠܗ ܘܝܕܝܥܐ ܝܠܗ ܡܢ ܥܕܢܐ. ܘܚܪܬܐ ܐܬܐ ܠܝ ܝܥܢܝ ܒܓܕܕ، ܓܒܝܪܝ ܐܬܐ ܠܝ ܠܐܟܐ، ܐܫܘܪ ܗܠܒܬ ܓܘܪܝ ܪܒܐ ܩܡ ܗܝܪ ܠܝ، ܩܡ ܡܬܝ ܠܝ كلية، ܝܥܢܝ ܐܢܐ ܚܫ ܠܝ كلية، ܫܢܬܐ ܘܠܐ ܬܡܡ ܠܝ ܣܒܒ ܐܝܬ ܗܘܐ ܠܝ ܚܕܟܡܐ ܥܣܩܘܝܬ̈ܐ، ܦܝܫ ܠܝ ܝܥܢܝ ܫܒܝܩܐ ܠܝ. ܐܚܟܝ ܠܐ ܗܘܐ ܗܘܐ ܠܝ ܐܝܕܐ، ܡܢܕܪܫ ܦܠܚ ܗܘܐ ܠܝ ܚܪܬܐ ܓܘ متحف بغدادي، ܬܚܪܬ ܠܗ ܕܐܢܝ، متحف بغداد. ܦܠܚ ܠܝ ܬܡܐ ܡܢܕܪܫ، ܝܥܢܝ ܠܐ ܝܘܢ ܟܠܝܬܐ، ܦܠܚ ܠܢ ܬܡܐ ܘܡܢܕܪܫ، ܝܥܢܝ ܐܬܪܐ ܒܥܣܩܘܝܬ̈ܐ ܡܢܕܪܫ ܬܝܒ ܠܝ. ܐܝܢܐ ܗܪ ܦܠܚܬܢ ܗܡܫܐ. ܗܡܫܐ ܐܚܪܢܐ ܗܘܝܬ ܠܗ ܓܘ ܠܒܟܝ ܐܘܐ ܡܢܕܝ، ܗܐ. ܗܐ، ܠܐ، ܐܒܕ ܠܐ ܝܘܢ ܫܒܝܩܬܐ ܐܒܕ، ܘܠܝܬ ܠܝ ܚܝܠ ܫܒܩܢܗ. ܒܣܡܐ ܓܢܟܝ. ܗܠܒܬ ܩܐ ܪܒܐ ܐܢܫ̈ܐ ܡܨܘܝܐ ܕܚܝܠܐ ܒܕܐܢܝ ܫܟܠ̈ܐ ܫܦܝܪ̈ܐ ܕܪܫܡܬ ܠܗܘܢ. ܣܘܕܢܐ ܓܘܗ ܩܕ ܒܚܙܝܐ ܝܘܚ ܚܕ ܐܘܡܢܬܐ ܓܘ ܐܘܡܬܢ ܐܬܘܪܝܬܐ ܩܕ ܪܒܐ ܕܒܝܚܬܐ ܝܠܗ ܡܢ ܓܢܗ، ܘܗܠܒܬ ܒܚܘܒܐ ܩܐ ܕܐܘܐ ܡܢܕܝ ܪܒܐ ܠܐ ܚܙܚ، ܝܥܢܝ ܡܐܟ ܕܝܡܢ ܐܢܫܐ ܐܡܪ ܕܘܙܘܬܐ ܠܐ ܚܙܝܐ ܪܒܐ ܓܘ ܐܘܡܬܢ ܐܬܘܪܝܬܐ ܗܕܟܐ ܪܫܡܝ، ܝܢ ܐܢ ܐܘܦܢ ܐܝܬܢ ܒܠܟܐ ܠܐ ܝܢܐ ܪܒܐ ܦܠܝܛܐ ܠܦܬܐ ܩܕ ܝܕܥܚ ܒܣ. ܒܘܬ ܗܕܟܐ ܒܥܝܢ ܗܘܐ ܐܕܝܘܡ ܥܒܕܢ ܗܘܐ ܡܢܗ ܚܕܐ ܬܦܩܬܐ ܣܘܕܢܬܐ ܩܕ ܝܗܒܚ جرأة ܩܐ مثلا ܒܢܬ̈ܐ ܕܝܢܐ ܓܘ ܐܘܡܬܢ ܝܢ ܐܘܦ ܝܠ̈ܐ ܩܕ ܐܝܬܠܗܘܢ ܐܗܐ ܚܠܥܬ. ܪܒܐ ܝܠܗ ܣܘܕܢܬܐ ܩܕ ܦܪܣܝ ܠܗ ܩܐܠܢ، ܩܕ ܫܩܠܚ ܛܥܡܐ ܡܢܗ ܘܐܚܢܢ ܙܐ ܥܒܕܚ ܗܝܪܬܐ ܝܢ support ܩܐ ܕܐܘܐ فنان ܝܢ ܩܐ ܕܐܘܐ artist. ܗܝ ܗܠܒܬ، ܗܠܒܬ. ܐܝܐ ܚܕ ܡܢܕܝ ܐܢܐ، ܝܥܢܝ، ܚܕܝܢ ܒܝܗ ܪܒܐ ܓܕ ܦܠܚܢ ܘܒܘܫ ܙܘܕܐ، ܘܒܘܫ ܙܘܕܐ ܝܦܠܚܢ ܩܐ ܐܘܡܬܝ ܐܝܬ ܡܓܕ. ܝܥܢܝ ܐܢܐ ܝܐܬܝ ܠܝ دعوات ܪܒܐ ܡܢ ܢܘܟܪ̈ܝܐ، ܠܐ ܪܒܐ ܝܦܠܚܢ ܩܬܝܗܝ، ܬܢܝܢ ܐܗܡ ܫܝ ܐܢܐ ܐܘܡܬܝ، ܘܐܘܡܬܝ ܝܕܥ ܠܝ ܒܘܫ ܨܦܝܝ ܝܠܗ ܡܢ ܢܘܟܪܝܐ. ܢܘܟܪܝܐ ܝܥܢܝ ܠܐ ܝܠܗ مهم ولا مشهور على مستوى، ܝܥܢܝ ܕܐܟܝ ܬܢܝ وطني، ܐܝܟ ܕܝܠܗ ܐܢܐ ܬܚܡܢܢ ܒܐܘܡܬܝ. ܐܘܡܬܝ ܚܙܐ، ܐܘܡܬܝ ܝܕܥ، ܩܕ ܪܒܐ ܬܢ ܓܘ ܒܢܬ̈ܐ ܘܝܠ̈ܐ ܕܐܘܡܬܝ ܒܚܙܝܐ ܝܢܐ ܕܝܕܘܢܐ، ܝܕܥ ܕܐܟܝ ܒܚܙܝܐ ܝܢܐ face ܚܕ ܓܗܐ ܡܨܠܘܝܐ ܝܢܐ. ܬܟܠܬ ܐܙܠܝ ܒܪܘ، ܬܟܠܬ ܡܠܦܝ ܠܗ ܓܢܗ، ܚܕܟܡܐ ܓܘ ܕܐܢܐ ܐܬܪ̈ܘܬܐ ܕܥܒܕܐ، ܐܝܬܠܗܘܢ ܝܥܢܝ ܝܘܠܦܢܐ ܪܒܐ ܪܒܐ ܚܝܠܢܐ ܠܐܟܐ. ܐܢܐ ܬܢܝܢ ܪܒܐ ܙܚܡܬ ܝܠܗ، ܝܥܢܝ ܗܠ ܝܠܦܬ ܒܦܬܐ ܕܩܨܘܟ ܒܝܠܦܬ ܠܗ ܗܠ ܡܛܬ. ܝܥܢܝ ܪܒܐ ܙܚܡܬ ܝܗܘܐ ܣܒܒ ܠܝܬ ܗܘܐ ܗܘ مجال، ܐܢ إمكانيات، ܘܝܥܢܝ ܕܐܟܝ ܬܢܚ ܗܘ open ܠܝܬ ܗܘܐ ܓܘ ܕܐܗܐ ܐܬܪܐ. ܗܕܝܐ ܪܒܐ ܦܬܝܚܐ ܝܠܗ ܠܕܐܘܐ ܕܦܬܚ ܠܗ Facebook، YouTube، Google ܐܝܬܢ، ܒܪܢܫܐ ܪܒܐ ܡܨܐ ܝܠܦ ܘܗܘ ܓܘ ܒܝܬܗ. ܐܢܐ ܪܒܐ ܛܘܪܐ ܠܝ ܓܢܝ ܒܕܐܢܝ، ܘܠܐ ܬܢܝܢ ܗܡ ܐܝܬܠܝ ܠܐܟܐ ܪܒܝܐ، ܐܝܬܠܢ ܓܘ ܕܐܝܐ ورشة، ܬܪܝ ܪܒܝܐ ܠܐ ܡܢܫܝܢ ܫܪܫܝܬܐ ܡܢܢ، ܪܒܝ أستاذ بسام صبري ܘܪܒܝ ܐܢܬܪܢܝܟ ܐܡܢܝܐ ܝܠܗ، ܐܝܢܐ ܪܒܐ ܗܝܪܝ ܠܢ ܪܒܐ. ܒܠܟܐ ܒܘܫ ܙܘܕܐ ܐܢܝ ܩܡ ܡܡܛܝ ܠܝ ܓܠܕܐ. ܝܥܢܝ ܐܬܢ ܐܘܪܚܐ ܓܘܓܬ ܠܗ ܢܝܚܐ ܒܓܢܘܟ، ܐܝܢܐ ܐܢܝ ܩܡ، ܝܥܢܝ ܕܐܟܝ ܬܢܝ ܩܡ ܡܫܘܪܝ ܠܢ. ܒܘܫ ܩܢ ܥܒܕܝ ܠܗ ܣܢܝ ܩܐܠܟܝ. ܗܠܒܬ، ܗܠܒܬ. ܫܠܡܐ ܩܐܠܝܗܝ ܗܠܒܬ ܗܘܝ ܒܣܝܡܐ ܪܒܐ. ܐܝܐ ܝܠܗ ܚܕܐ ܐܘܪܚܐ ܩܕ ܐܘܦ ܐܢܝ ܝܡܨܚ ܡܕܥܝܚ ܠܗܘܢ ܫܡܢ̈ܐ ܩܐ ܐܢܫ̈ܐ. ܫܡܝ، ܗܠܒܬ ܐܢܐ ܝܠܝܦܐ ܡܢ ܒܝܬܐ ܬܝܢ ܗܘܐ ܙܥܘܪܐ ܩܪܢ ܗܘܐ ܠܟܝ ܫܡܝ. ܓܠܐ ܝܕܥܢ ܐܘܐ ܗܠ okay ܝܠܗ ܩܡ ܐܢܫ̈ܐ ܩܪܢ ܠܟܝ ܫܡܝ. ܐܝܢܐ ܒܥܝܢܘܟܘܢ ܓܫܩܐ ܡܝܩܪ̈ܐ ܩܕ ܐܙܠܝܬܘܢ ܐܝܐ social media ܕܫܡܝ ܩܕ ܝܠܗ ܫܡܝܪܢ ܡܝܟܠ، ܒܟܬܒܢ ܫܡܗ ܐܠܬܚ، ܐܙܠܝܬܘܢ ܚܙܝܬܘܢ ܡܘܕܝ ܡܢܕܝ ܫܘܠܢ̈ܐ ܣܘܕܢ̈ܐ ܝܥܒܕܐ ܠܗܘܢ ܘܗܡܫܐ ܦܪܣܐ ܠܗܘܢ ܠܐܘܪܚܐ ܕFacebook. ܪܒܐ ܥܒܕܝܬܘܢ support ܣܒܒ ܝܠܗ ܚܕܐ ܐܘܡܢܬܐ ܪܒܐ ܟܫܝܪܬܐ، ܪܒܐ ܝܠܗ ܡܗܝܪܬܐ ܘܡܚܕܝܐ ܠܢ ܒܕܐܢܝ ܫܟܠ ܫܦܝܪ̈ܐ. ܗܕܝܐ ܕܥܪܚ ܠܚܕܟܡܐ ܩܕܡܬܐ، ܒܥܝܢ ܩܐ ܟܠ ܡܚܒܢ̈ܐ ܝܢ ܚܝܢ̈ܐ ܕܟܪܟܘܟ ܝܢ ܐܢ ܕܝܢܐ ܡܢ ܟܪܟܘܟ، ܚܕܟܡܐ ܫܒܩܝ ܫܘܗܪܐ ܣܒܒ ܫܡܝ ܝܠܗ ܡܢ ܟܪܟܘܟ. ܒܥܝܚ ܡܕܟܪܚ ܠܗܘܢ ܩܕ ܐܢܝ ܟܪܟܘܟܢܝ̈ܐ ܪܒܐ ܡܢܕܝܢ̈ܐ ܫܘܠܢ̈ܐ ܦܠܛܝ ܣܘܕܢ̈ܐ. ܐܢܬ ܗܕܝܐ ܡܐܟ ܕܝܕܥܝ ܩܕ ܝܘܬ ܓܘܪܬܐ ܘܐܝܬܠܟܝ ܟܠܦܬ ܘܒܝܬܐ ܘܗܕܟܐ ܡܢܕܝܢ̈ܐ. ܗܠ ܐܝܐ ܫܘܠܐ ܗܕܝܐ ܕܪܫܡܬܐ ܕܫܟܠ̈ܐ ܦܠܘܛܐ ܝܠܗ ܚܕ ܡܚܬܢ ܩܢܝܢܐ ܩܐ ܐܢܫܐ، ܝܢ ܐܝܐ ܒܘܫ ܙܘܕܐ ܥܒܕܐ ܝܘܬ ܣܒܒ ܝܠܗ ܒܣ ܡܐܟ ܗܠ ܗܕܝܐ ܝܠܗ ܚܕ ܗܘܝܐ، ܘܗܠ ܗܕܝܐ ܠܐ ܝܠܗ ܡܛܝܬܐ ܠܕܗܝ ܕܪܓܐ ܩܕ ܐܢܫܐ مثلا ܫܩܠ ܚܕ ܩܢܝܬܐ ܡܢܗ ܓܘ عراق especially؟ ܐܝܬ ܡܓܕ ܐܚܢܢ ܠܐܟܐ ܥܒܕܚ معارض، ܘܐܢܐ ܥܒܕܢ معارض شخصية، ܕܐܟܝ ܩܡ ܬܢܝܢܘܟ ܩܐ ܥܘܡܪ̈ܢܐ، ܩܐ ܟܠ طالب ܡܢܝ ܥܒܕܢ معارض، ܝܫܪܟܢ ܓܘܗ ܐܘ شخصي. ܝܥܢܝ ܐܢ ܐܝܬܢ ܙܒܢܬܐ ܐܘ ܕܒܥܐ ܙܒܢܢ، ܝܥܢܝ عادي، ܝܥܢܝ ܙܒܢܢ ܕܐ. ܐܘ مثلا طالب ܡܢܝ ܫܟܠܐ، ܝܫܕܪ ܠܗ ܠMessenger خاص، ܬܢܝ ܝܥܢܝ ܡܨܐ ܕܪܣܡܬ ܠܗ، ܝܦܠܚܢ ܩܬܗ ܕܐ، ܟܠ طالب ܝܦܠܚܢ، عادي، ܗܐ، ܠܐ ܝܦܠܚܚ ܘܚܝܚ ܕܐ ܒܝܗ. ܪܒܐ ܨܦܝܝ، ܒܣܡܐ ܓܢܟܝ. ܗܡܫܐ، ܝܥܢܝ ܐܢܫܐ ܒܘܫ ܣܘܢܬܐ ܝܠܗ ܩܕ ܚܕ ܡܢܕܝ ܦܠܛ ܡܢܗ ܙܐ ܠܐ ܐܚܟܝ ܗܘܐ ܡܥܒܪܬܐ ܕܥܕܢܐ. ܫܡܝ، ܗܕܝܐ ܒܥܝܢ ܐܡܪܬ ܠܢ ܡܘܕܝ ܝܠܗ specialty ܕܝܟܝ ܒܪܫܡܬܐ ܕܐܢܝ، مثلا ألوان زيتية، ܡܚܒܬ ܪܫܡܬ تشكيلي، ܝܢ ܐܡܪܝ ܠܗ abstract، ܝܢ ܒܘܫ ܙܘܕܐ ܡܚܒܬ ܪܫܡܬ ܡܢܕܝܢ̈ܐ ܩܕ ܝܢܐ ܒܘܫ ܙܘܕܐ landscape، ܝܥܢܝ ܐܢܝ ܩܕ ܝܢܐ ܩܝܢܘܬܐ ܘܛܘܪ̈ܢܐ ܘܗܕܟܐ ܡܢܕܝܢ̈ܐ. ܡܘܕܝ ܡܚܒܬ، ܡܘܕܝ ܝܠܗ ܓܘ ܚܝܠܟܝ؟ ܡܘ ܐܬ ܣܘܕܚ ܡܢ؟ ܗܝ، ܐܝܬ ܡܓܕ ܐܢܐ ܐܕܝܐ ܟܠ ܡܢܕܝ ܦܠܚܢ. ܝܥܢܝ ܐܝܬ ܠܝ أسلوب ܕܐܢܝ ܕܐܟܝ ܕܐܢܝ ܟܠ فنان ܓܪܓ ܗܘܐ ܠܗ أسلوب ܕܝܗ، ܝܥܢܝ ܝܕܥܬ ܠܗ ܡܢ touch ܕܝܗ. ܐܝܓܗ ܕܡܨܝܬ ܐܝ ܫܡܥܝ ܠܗ ܒܝܕܥܬ ܠܝ. ܝܥܢܝ ܐܢܐ ܐܝܬ ܠܝ ܚܕ ܕܐܟܝ ܕܐܢܝ، ܟܠ لوحة ܐܝܓܗ ܕܦܠܚܢ ܡܢ ܚܝܠܝ، ܗܘ ܕܝܕܥ ܠܝ ܒܬܢܐ ܐܝܐ ܫܡܥܝ ܠܗ. ܐܝܢܐ ܐܢܐ ܓܢܝ ܗܠ ܐܕܝܐ ܒܚܙܝܐ ܝܘܢ ܐܝܬ ܠܝ ܪܒܐ ܩܕ ܝܠܦܢ ܠܗܘܢ ܪܒܐ. ܐܢܐ ܒܥܝܢ ܡܛܝܢ ܚܕ مستوى ܪܒܐ ܡܚܒܢܐ، ܗܘ ܕܡܓܕ ܡܓܕ ܐܝܬܢ ܚܕ فنان ܡܢ ܣܘܪܬܐ، ܪܒܐ ܣܘܪܬܐ ܒܝܬܘܢ، ܘܒܥܝܢ ܝܠܦܢ ܠܗܘܢ ܟܠ ܡܢܕܝ ܩܕ ܐܬܐ ܝܘܡܐ ܐܣܡܢ ܚܕ ܫܟܠܐ ܡܢ لوحة ܕܝܗ. ܘفان كوخ ܪܒܐ ܒܥܝܢ. ܝܥܢܝ فنان فان كوخ ܝܠܗ. ܘܣܘܪܬܐ ܡܢ ܣܘܪܬܐ ܒܝܗ، بأسلوب ܕܝܗ، باتجاه الفني ܕܝܗ، ܚܝܠܢܐ ܝܠܗ، تعبير ܝܠܗ. ܝܥܢܝ ܟܠ ܡܢܕܝ ܒܝܠܦܢ ܩܕ ܐܬܐ ܝܘܡܐ ܪܣܡܢ ܚܕ ܒܣ لوحة ܕܝܗ. ܝܥܢܝ ܟܠ ܝܠܐ ܒܚܝܠܐ ܕܐܠܗܐ ܡܐܝܟܐ ܝܕܥܬ، ܒܠܟܐ ܚܕܟܐ ܗܘܝܬ ܚܝܠܢܬܐ ܓܘ ܕܐܢܝ ܡܐܟ ܕܐܡܪܝ ܝܘܡܢ̈ܐ ܝܢ ܫܢ̈ܐ ܕܝܢܐ ܒܐܬܝܐ، ܘܗܘܝܬ ܗܠ ܡܐܟ ܕܝܗ ܒܠܟܐ ܒܘܫ ܨܦܝܝ ܒܚܝܠܐ ܕܐܠܗܐ. ܙܐ ܚܕ ܡܢܕܝ ܩܕ ܒܘܫ ܡܘܬܝ ܠܝ ܒܠܐ ܥܠܘܗ ܪܒܐ، ܐܘܦܢ مثلا ܐܡܪܢ ܗܘܐ ܐܢ ܦܠܛܬ لوحات ܝܢ ܥܒܕܬ معارض ܓܘ ܢܘܟܪ̈ܝܐ، ܠܝܬ ܒܝܗ ܚܕ ܡܢܕܝ ܚܪܒܐ، ܣܒܒ ܒܚܙܝܐ ܝܘܢ ܩܕ ܪܒܐ ܟܐ ܡܘܪܬ ܡܢܕܝܢ̈ܐ ܕܐܘܡܢܘܬܐ ܓܘ ܫܟܠܐ ܕܝܟܝ. ܣܒܒ ܡܘ ܝܠܗ ܣܘܢܬܐ، ܝܥܢܝ ܐܚܢܢ ܝܕܥܚ ܒܣ ܕܬܫܥܝܬܐ ܕܝܢ، ܐܬܘܪ̈ܝܐ ܝܕܥܝ ܒܣ ܕܓܢܗ، ܐܝܢܐ ܒܚܙܝܐ ܝܘܢ ܡܢܕܝܢ̈ܐ ܣܘܕܢ̈ܐ ܩܕ ܡܢܕܝܢ̈ܐ ܪܒܐ ܟܐ ܡܘܪܬ، مثلا ܡܢܕܝܢ̈ܐ ܕܐܬܘܪ̈ܝܐ، ܐܫܘܪ̈ܝܐ، ܓܘ ܫܟܠܐ ܕܝܟܝ. So ܐܘܐ ܝܠܗ ܚܕ ܡܢܕܝ ܒܚܫܒܢ ܣܘܕܢܐ ܙܐ ܐܘܦܢ ܥܒܕ ܠܟܝ معارض ܢܘܟܪ̈ܝܐ، ܠܐ ܬܡܘܪܐ ܓܘ ܐܗܐ ܡܐܟ ܕܐܡܪܝ مزيج ܕܐܫܘܪܝܘܬܐ ܓܘ ܗܕܟܐ ܡܢܕܝܢ̈ܐ، ܒܘܫ ܕܦܪܣ ܫܡܐ ܕܝܢ. ܝܥܢܝ ܡܦܠܘܚܐ ܚܕ، ܡܐܟ ܕܐܡܪܝ ܚܕ modern technique، ܘܠܐ ܝܘܬ ܗܕܟܐ ܡܬܘܝܐ ܓܘ ܦܬܐ ܕܚܕ، ܥܒܕܐ ܝܘܬ ܒܚܕ ܐܘܪܚܐ ܚܕܟܐ ܡܐܟ ܕܐܡܪܝ indirect، غير مباشر، ܡܥܒܘܪܐ ܡܢܕܝܢ̈ܐ ܕܣܘܪܬ، ܝܥܢܝ ܡܥܒܘܪܐ ܡܢܕܝܢ̈ܐ ܕܝܢ، ܕܐܬܘܪ̈ܝܐ ܓܘ ܠܘܚܐ ܕܝܟܝ. So I think ܐܝܐ ܓܪܓ ܥܒܕܬ ܪܒܐ ܥܠܘܗ تركيز، because ܝܠܗ ܪܒܐ ܣܘܢܬܐ. ܐܝܢ ܐܝܬ ܡܓܕ ܦܠܚ ܗܘܐ ܠܢ معرض ܓܘ UN، ܐܝܬ ܗܘܐ ܠܢ دعوة ܡܢ UN، ܚܫ ܠܢ، ܪܣܡ ܠܢ ܟܠ ܡܢܕܝ ܕܐܬܘܪ̈ܝܐ، ܓܘܠܐ ܕܐܬܘܪ̈ܝܐ، ܡܘ ܐܝܬܢ تقاليد ܕܐܬܘܪ̈ܝܐ، ܐܢܐ ܘܐܢܐ فنانين، ܐܚܢܢ ܚܫ ܠܢ ܒܠܒܫܬܐ ܕܐܬܘܪ̈ܝܐ ܐܝܬ ܡܓܕ. ܝܥܢܝ ܐܚܢܢ ܒܕܐܗܐ أسلوب ܕܝܢ ܚܫ ܗܘܐ ܠܢ. ܦܐ ܐܢ ܛܠܒܝ ܡܢܢ ܗܕܟܐ ܡܢܕܝܢ̈ܐ تراث، ܡܢܕܝ ܐܫܘܪܝ، ܟܐ ܦܠܚܚ ܘܠܐ ܩܨܪܚ. ܐܝܢܐ معارض، ܝܥܢܝ ܝܕܥܬ ܕܐܟܝ ܗܘܝ ܕܐܢܝ، ܐܢܝ ܒܬܢܝ ܠܘܟ ܡܘ ܒܥܝ. ܝܥܢܝ ܐܢ المرأة، ܐܘ ܐܝܬ ܗܘܐ ܠܢ معرض ܡܢܕܪܫ ܓܘ UN ܐܚܟܝ ܐܘܐ ܕܡܪܐ ܦܪܣ ܠܗ ܓܘ ܕܘܢܝܐ، ܩܡ ܡܟܠܝܐ ܠܢ ܛܠܝܒܐ ܗܘܐ ܡܢܢ معرض ܕثورة 20 تشرين ܐܝܐ ܕܗܘܐ ܠܗ ܠܐܟܐ انتفاضة، ܛܠܒ ܠܗܘܢ UN ܡܢܢ. ܐܢܐ ܡܘܥܒܪܝ ܐܝܐ ثورة ܒܐܬܘܪܝܘܬܐ. ܝܥܢܝ ܕܐܟܝ ܚܘܐ ܩܡܬܐ، ܕܐܟܝ ܡܛܝ ܠܗ ܐܕܝܘܡ ܐܗܐ ܝܘܡܐ. ܘܠܘ ܐܗܐ معرض ܠܐ ܗܘܐ ܠܗ، ܡܐ ܗܘܐ ܠܗ ܐܝܐ ܐܣܩܬܐ ܒܠܟܐ ܦܪܩ ܐܗܐ ܡܪܥܐ ܘܕܥܪܝ معارض ܪܒܐ ܐܓܠ ܠܗܘܢ. ܒܣ ܟܐ ܡܥܒܪܢ ܒܝܢ ܐܘܡܬܐ ܘܗܡܫܐ ܒܝܢ ܕܐܗܐ ܐܬܪܐ. ܗܡܫܐ ܡܥܒܪܢ ܐܘܡܬܝ، ܣܒܒ ܐܘܡܬܐ ܡܝܬܐ ܝܠܗ ܗܡܫܐ ܐܝ ܩܡܝܬܐ ܓܘ ܕܐܗܐ ܐܬܪܐ. ܘܟܡܠ ܠܢ ܒܝܗ لوحات. ܒܗܕܟܐ ܟܐ ܡܕܥܢ ܠܗܘܢ. ܒܣܡܐ ܓܢܟܝ. ܫܡܥܝ، ܟܡܐ ܕܝܘܢ ܒܫܡܥܐ ܒܣ ܕܐܢܝ ܫܘܠܢ̈ܐ ܘܐܝܬ ܠܟܝ معارض، ܗܠܒܬ ܪܒܐ ܝܠܗ ܒܘܫ ܐܢܫܐ ܒܫܩܠܐ ܝܠܗ ܫܘܗܪܐ ܘܒܘܫ ܝܠܗ ܡܚܘܒܐ ܒܫܡܥܐ ܕܐܢܝ ܡܢܕܝܢ̈ܐ. ܘܐܢܐ ܗܠܒܬ ܐܢ ܐܬܘ ܗܡܙܡܚ ܒܠܟܐ ܗܠ ܩܘܕܡܐ ܠܐ ܦܪܩܚ ܟܡܐ ܫܘܠܢ̈ܐ ܥܒܕܬ، ܟܡܐ معارض ܥܒܕܬ. ܐܝܢܐ ܒܣ ܒܥܝܢ ܐܡܪܢ ܩܐ ܓܫܩܢ̈ܐ، ܫܡܥܝ ܝܠܗ ܚܕ ܡܢ ܕܐܢܝ first class artist، ܝܠܗ ܚܕ ܡܢ ܕܐܢܝ painters، ܩܕ ܝܠܗ ܚܕ ܡܐܟ ܕܐܡܪܝ jewel، ܝܢ ܝܠܗ ܚܕ جوهر ܓܘ ܡܠܬܢ ܘܚܕܚ ܒܗܕܟܐ ܡܘܗܒܝܬ̈ܐ، so ܐܢܐ ܪܒܐ ܡܚܒܢ ܫܘܠܢܟܝ، ܬܡܠ ܗܘܡܙܡ ܗܘܐ ܠܝ ܡܢ ܐܫܘܪ، ܐܚܘܢܐ ܕܫܡܥܝ، ܐܘܢ ܗܠܒܬ ܝܠܗ ܙܡܪܐ، ܬܡܠ ܐܡܝܪܝ ܩܐܠܗ ܐܫܘܪ، ܩܘܕܡܐ ܒܬ ܥܒܕܢ ܚܕ ܬܦܩܬܐ ܡܢ ܫܡܥܝ، ܐܢܬ ܒܥܝܢ ܥܒܕܢ ܬܦܩܬܐ ܒܬܪܗ ܚܕ ܝܘܡܐ ܕܒܬܪܗ، ܐܡܝܪܗ ܠܐ، ܠܐ، ܐܢܐ ܠܐ ܡܨܢ ܥܒܕܢ compete ܡܢ ܫܡܥܝ، ܫܡܥܝ ܒܘܫ ܫܘܠܢܐ ܣܘܕܢܐ. ܗܝܓܗ ܐܘܦ ܐܫܘܪ، ܝܥܢܝ ܡܚܒ ܠܗ ܫܘܠܢܐ ܕܥܒܕܬ ܠܗ. ܐܢܬ ܝܘܬ ܐܚܪܢܐ ܡܐܟ role model، ܗܠ ܝܐܬܝ ܠܟܝ ܚܕܟܡܐ ܥܕܢܬ̈ܐ مثلا messages ܡܢ ܒܢܬ̈ܐ ܝܢ ܝܠܕ̈ܐ ܕܐܘܡܬܐ ܕܝܢ ܩܕ مثلا ܝܡܪܝ ܠܟܝ، ܗܝܪܢ، ܝܢ ܫܡܥܬ comments ܣܘܕܢ̈ܐ، ܡܘ ܪܓܫܬ ܡܐܟ ܕܐܡܪܝ ܫܘܬܦܬܐ ܕܐܢܫ̈ܐ ܥܡܟܝ؟ ܗܠ ܝܠܗ ܚܕ ܡܢܕܝ ܡܚܕܝܐ ܠܟܝ ܪܒܐ؟ ܗܝ ܗܠܒܬ، ܐܚܪܢܐ ܕܐܟܝ ܬܢܚ ܐܚܢܢ ܕܝܢ فن صامت ܝܠܗ. ܝܥܢܝ ܐܝܓܗ ܕܒܓܪܫܚ ܫܟܠ̈ܐ فن صامت ܝܠܗ. ܐܝܓܗ ܕܚܙܢ ܐܢܫ̈ܐ، ܝܥܢܝ، ܝܐܬܝ ܠܝ ܗܡܙܡܝܬ̈ܐ ܫܦܝܪ̈ܐ، ܚܒܪ̈ܢܐ ܒܘܫ ܝܫܓܥܢ. ܬܝܢ ܡܢܕܪܫ ܒܓܪܫܢ ܘܡܢܕܪܫ ܡܨܠܝܐ. ܪܒܐ ܚܕܝܢ. ܝܥܢܝ ܐܢܫ̈ܐ ܒܘܫ ܝܡܪܡܝ ܠܘܟ. ܝܡܪܡܝ ܠܘܟ ܒܗܡܙܡܝܬ̈ܐ ܒܚܘܒܐ. ܝܥܢܝ ܐܗܐ ܚܙܢ ܚܘܒܐ. ܘܚܙܢ ܡܚܒܝ ܠܗ ܐܘܐ ܫܘܠܐ. ܝܥܢܝ ܪܒܐ ܡܚܘܒܘܢܐ، ܪܒܐ ܚܕܝܐ، ܝܥܢܝ Face ܩܬܝ ܝܠܗ، ܝܥܢܝ مجال واسع، ܩܡ ܡܡܛܝ ܠܝ ܒܘܫ ܡܢ ܚܕ ܡܢܕܝ ܐܚܪܢܐ، ܝܥܢܝ Face ܪܒܐ ܓܠܕܐ ܩܡ ܡܡܛܝ ܠܝ. ܗܠܒܬ. ܝܥܢܝ ܐܢܫ̈ܐ ܟܐ ܐܝܬ ܡܡܛܘܝܐ ܠܡܢܕܝܢ̈ܐ ܫܦܝܪ̈ܐ ܟܠ ܕܘܢܝܐ ܒܚܙܝܘܟ ܝܠܗ، ܘܐܢܬ ܝܗܘܐ ܚܕ ܩܘܢܓܝܬܐ. ܗܠܒܬ. ܐܕܝܐ ܙܐ ܩܐ ܐܬܝܐ ܠܝ ܚܕ ܬܚܡܢܬܐ ܐܚܪܬܐ، ܐܡܪܝ ܩܕ ܐܢ، ܝܥܢܝ ܐܢ ܗܘܝ ܠܟܝ ܥܕܢܐ، ܗܠܒܬ ܥܕܢܐ ܝܠܗ ܡܣܩܕܢܬܐ، ܚܕܟܡܐ ܥܕܢܬ̈ܐ ܝܠܗ ܥܝܩܬܐ ܝܗܘܝܐ. ܒܣ ܒܚܫܒܢ ܕܗܘܝܐ ܚܕ ܡܢܕܝ ܪܒܐ ܣܘܕܢܐ ܐܢ ܗܘܝ ܗܘܐ ܠܟܝ مثلا page ܕܝܟܝ ܠYouTube، ܘܡܠܦܬ ܗܘܐ، ܡܐܟ ܕܐܡܪܝ ܓܪܫܬܐ ܕܐܢܝ لوحات ܝܢ ܐܢܝ painting ܒܣܘܪܬ. Actually ܬܘ ܪܒܐ ܣܘܕܢܬܐ، ܣܒܒ مثلا ܚܙܝܚ YouTube ܐܢܝ ܝܐܡܪܝ tutorials، ܚܙܝܚ مثلا ܒܣ ܚܠܛܐ، ܚܕܟܡܐ ܐܢܫ̈ܐ ܡܬܝ، ܚܕܟܡܐ ܡܢܕܝܢ̈ܐ. ܐܝܢܐ I think ܐܝܐ ܬܘܝܐ ܐܘܦ ܐܝܐ ܚܕ فكرة ܪܒܐ ܣܘܕܢܬܐ ܐܢ ܐܢܬ ܥܒܕܬ ܗܘܐ ܠܗ. ܗܡܢ، ܕܐܢܝ ܬܘܚܡܢܬܢ ܕܐܘܐ ܡܢܕܝ، ܐܘ ܕܐܢܝ page ܘܡܨܠܝܢ ܐܚܟܝ، ܝܥܢܝ ܐܝܬ ܚܕܟܡܐ ܡܢܕܝܢ̈ܐ ܒܥܝܢ ܥܒܕܢ ܠܗܘܢ ܦܪܩܢ ܣܒܒ التزام ܒܬ ܗܘܐ. ܝܥܢܝ ܟܕ ܟܢ ܦܬܚܢ ܘܥܒܕܢ التزامات ܘܝܐ ܚܕܟܡܐ ܝܥܢܝ ܨܦܝ ܐܢܫܐ ܩܕ ܥܒܕ ܠܗ page ܘܗܘܐ ܠܗ التزام ܒܝܗ ܕܐ. ܗܠܒܬ. ܚܝܠܐ ܕܐܠܗܐ، ܒܪܢܫܐ ܪܒܐ ܚܝܠܐ ܐܝܬ ܠܗ ܐܚܟܝ. ܥܕܢܐ ܠܝܬ. ܚܝܠܐ ܕܐܠܗܐ. ܝܥܢܝ ܗܘܐ ܠܗ ܐܢܫܐ ܥܕܢܐ ܡܨܐ ܥܒܕ ܗܝ. ܗܠܒܬ. ܫܡܝ، ܠܐ ܒܥܝܢ ܡܢܕܪܫ ܕܒܩܢ ܡܢ ܥܕܢܟܝ ܣܒܒ ܒܝܕܥܝܢ ܗܕܝܐ ܕܪܢܓ ܝܠܗ ܓܘ ܒܓܕܕ، ܒܚܫܒܢ ܡܛܝ ܠܗ ܣܥܬ 10 ܒܠܝܠܐ. ܘܐܢܫ̈ܐ ܕܒܝܬܐ ܒܥܝ ܐܙܠܝ ܚܕܟܡܐ ܡܢܝܚܝ ܕܡܟܝ. ܚܕܟܡܐ ܩܡ ܡܣܩܕܚ ܠܘܟܘܢ ܦܚܠܬܐ، ܐܝܢܐ ܣܒܒ ܟܣܠܢ ܪܒܐ ܝܠܗ ܓܠܕܐ. ܘܗܘܝܬ ܒܣܝܡܬܐ ܩܕ ܡܘܠܚܡ ܠܢ ܐܗܐ ܥܕܢܐ ܣܘܕܢܬܐ. ܫܡܝ، ܡܢܕܪܫ، ܐܝܩܪܐ ܝܠܗ ܩܐܠܢ ܩܕ ܝܘܬ ܚܕܐ ܐܘܡܢܝܬܐ ܓܘ ܐܘܡܬܢ، ܒܕܐܗܐ ܫܟܠܐ ܫܦܝܪܐ ܐܝ ܡܚܙܝܬ ܡܘܕܝ ܝܠܗ ܓܘܟܝ، ܦܠܛܬ ܠܗ ܠܕܐܢܝ ܫܟܠ̈ܐ ܣܘܕܢ̈ܐ. ܗܘܝܬ ܒܣܝܡܬܐ ܪܒܐ ܠܕܐܗܐ ܬܦܩܬܐ. ܐܢܬ ܗܘܝܬ ܒܣܝܡܐ ܪܒܐ ܬܦܩܬܘܟ ܡܢܝ، ܘܚܘܪܙܘܟ ܪܒܐ ܫܦܝܪܐ ܝܠܗ، ܘܗܘܝ ܒܣܝܡܐ ܟܠ ܕܩܡ ܗܝܪܝ ܠܘܟ ܓܘ ܕܐܗܐ ܫܘܠܐ، ܘܗܘܝܬܘܢ ܪܒܐ ܒܣܝܡܐ. ܒܣܝܡܬܐ ܪܒܐ. ܚܘܒܝ ܘܐܝܩܪܝ ܩܬܘܟ. ܒܣܝܡܬܐ. Bye bye ܫܡܝ، ܦܘܫ ܒܫܝܢܐ. ܒܫܝܢܐ، ܐܠܗܐ ܡܢܘܟ.